ܡܪܝ ܓܢ ܪܚܝܡܐ ܡܛܝ ܕܘܪܗ ܠܝ ܕܝܪܐ ܕܡܪܝ ܓܒܪܝܐܝܠ، ܚܙܝܬܘ ܠܗ ܒܬܪܝ. ܐܬܐ ܐܝ ܕܝܪܐ ܕܡܪܝ ܓܒܪܝܐܝܠ ܕܝܢܐ ܩܕ ܚܟܘܬܐ ܟܡܛܐ ܡܘ ܕܪܒܐ ܟܚܙܐ ܗܘܟܐ ܐܘ ܫܘܪܝܕܐ ܩܕ ܚܙܝܬܘ ܫܘܪܗ. ܡܝ ܪܘܚܩܐ ܟܡܚܘܐ ܚܕܪܐ. ܘܚܟܡܛܐ ܠܝ ܕܝܪܐ ܕܡܪܝ ܓܒܪܝܐܝܠ ܗܘܟܐ. ܙܢܗ ܡܟܡܠܝܢܐ ܘܩܘܠܥܝܢܐ ܒܘ ܕܪܒܢܐ ܘܡܚܘܝܢܐ ܢܚܘܡܐ ܩܪܝܒܐ. ܡܪܝ ܓܒܪܝܐܝܠ. ܐܝ ܕܝܪܐ ܕܡܪܝ ܓܒܪܝܐܝܠ ܕܝܪܗ ܓܠܒܐ ܡܫܡܗܬܐ ܝܘ، ܡܘ ܕܪܐ ܕܬܠܬܐ ܘܕܢ ܐܪܒܥܐ ܝܘ ܟܡܬܝܩܢܗ. ܥܬܝܩܬܐ ܝܘ ܘܐܠܘܟܝܬܐ ܒܪܫܘܬܐ ܕسيدنا ܡܝܚܬܬܐ ܘدائما ܟܡܝ ܗܘܐ ܠܗ ܡܪܐ ܘܐܕܝܘܡ ܗܘܝ ܚܕ ܢܛܘܪܐ ܗܝ ܘܚܒܪ̈ܢܐ ܕܟܬܢ̈ܐ ܥܡܗ ܘܥܡ ܐܠܦܢ̈ܐ ܘܐܕܝܪ̈ܝܐ ܘܐܕܝܪ̈ܝܬܐ ܗܘܢ ܚܕ ܢܛܘܪܐ ܠܝ ܕܘܟܬܬ̈ܐ ܕܟܢܛܪܝ ܠܗ ܠܓܢ ܐܚܢܢ ܕܟܘܬܝܢܐ ܡܝ ܠܪܘܠ ܕܩܘܕܪܝܢܐ ܙܝܪܝܢܐ ܐܫܡܗ ܐܝܘܪܬܘܬܐ ܕܐܢ ܐܒܗ̈ܬܐ ܗܪ ܟܐ ܒܪܝܫܐ ܕܘ ܛܘܪܐ ܒܣܝܡܢܐ. ܬܘܟܘ ܥܒܪܝܢܐ ܒܓܘܐ ܕܝ ܕܪܓܬܐ ܘܙܢ ܚܙܝܢܐ ܐܫܡܗ ܡܝܘܪܬܘܬܐ ܕܘ ܥܡܝܕܢ. ܘܕܪܒܢܐ ܚܕ ܟܡܛܐ ܠܡܪܝ ܓܒܪܝܐܝܠ، ܡܠܟܝܢܐ ܡܚܘܝܢܐ ܢܟܘ ܐܝ ܕܪܓܐ، ܟܬܠܢ ܬܪܝ ܥܠܡ̈ܐ ܢܛܘܪ̈ܐ. ܒܪܝܟ ܨܦܪܐ، ܫܠܡܐ ܥܠܝܟܘ. ܗܪܟܐ ܐܓܢܘܬܐ ܕܝ ܕܝܪܐ. ܚܙܝܢܐ ܡܢ ܕܪܒܐ ܒܣܝܡܐ ܚܕܝܢܐ ܩܕ ܟܡܠܟ. ܕܘܟܬܐ ܒܣܝܡܬܐ. ܗܪܟܐ. ܡܝܕܐ ܕܟܘܕܢܐ ܟܡܢ ܕܠܘ ܗܘܝܢܐ ܦܘܕܐ ܗܪܟܐ ܟܠܗ ܣܡܘܠܗ فستق. ܐܝܕܐ ܕܠܘ ܗܘܝܢܐ ܦܘܕܐ. ܘܡܝܕܢܐ ܕܟܚܙܝܬ ܠܗ ܒܣܬܘܢܢܐ ܟܠܗ فستق ܝܘ. ܗܪܟܐ ܟܡܛܝܢܐ ܠܝ ܕܝܪܐ. ܩܘܠܐ ܣܦܪܢܐ ܡܝ ܣܦܪܝܬܐ، ܝܫܘܥܬܐ، 29، 9 ܘܦܠܓܐ ܣܦܪܝܬܐ. ܗܪܟܐ ܟܥܒܪܝܢܐ، ܕܡܪܝܢܐ ܟܥܒܪܝܢܐ ܠܝ ܡܠܟܘܬܐ. ܘܨܠܝܒܐ ܥܬܝܩܐ ܕܐܣܪܝܝܐ ܘܕܡܝܢܐ ܝܘ. ܗܪܟܐ ساحة ܟܚܙܝܬܘ ܬܡܐ ܓܘܒܐ ܒܘ ܦܠܓܐ. ܗܠ ܟܠܙܡ ܕܐܡܪ ܓܠܒܐ ܡܝܕܐ. ܟܠܙܡ ܒܣ ܡܚܘܐ ܒܘ ܫܘܦܪܐ ܕܟܝܬܐ ܗܪܟܐ ܚܕܪ. ܕܝ ܕܝܪܐ. ܐܝܬ ܒܢܝ ܗܘܠܢ ܒܝܘܡܝܐ ܡܪܝ ܐܝܓܢܛܝܘܣ ܙܟܝ ܩܕܡܝܐ، ܘܡܪܝ ܛܝܡܬܐܘܣ ܫܡܘܐܝܠ ܛܘܪ ܥܒܕܝܢ. ܗܢܝ ܒܢܝܢ̈ܐ ܚܕܬ̈ܐ ܝܢܐ ܡܥܕܠܝ ܒܘ ܙܒܢܐ ܕسيدنا ܘܚܣܝܐ ܫܡܘܐܝܠ، ܒܘ ܙܒܢܐ ܕܒܢܘܚ ܢܦܫܐ ܦܛܪܝܪܟܐ ܙܟܝ. ܗܢܐ ܥܬܝܩܐ ܝܘ، ܗܪܟܐ ܟܚܙܝܢܐ ܡܟܝܦܐ ܥܬܝܩܐ ܝܢܐ. ܙܢܐ ܚܙܝܢܐ ܟܪܟܢܐ ܥܠܘ ܐܠܝܐ ܒܕܘܟܬܐ ܡܢܝ ܝܘ، ܬܪܘ ܡܚܟܐ ܠܢ ܗܝ ܐܫܡܗ. ܗܪܟܐ ܒܢܝܢ̈ܐ ܥܬܝܩ̈ܐ ܕܠܠܬܚ. ܗܪܟܐ ܡܕܘܡܝܢܐ ܐܘ ܟܪܘܟܝܕܢ ܕܝ ܕܝܪܐ ܕܡܪܝ ܓܒܪܝܐܝܠ، ܕܝܪܐ ܪܒܬܐ ܓܠܒܐ ܡܢ ܕܡܝܢܐ ܠܢ ܘܩܨܬܐ ܝܘ، ܐܝܙܓܕܘܬܐ ܝܘ ܕܝ ܣܘܪܝܝܘܬܐ ܗܪܟܐ ܒܛܘܪ ܥܒܕܝܢ. ܚܕ ܡܠܢ ܩܐ ܚܕܬܐ ܠܛܘܪ ܥܒܕܝܢ ܕܠܘܬܐ ܢܩܠ ܠܝ ܕܝܪ̈ܬܐ ܚܕܠܬܝ. ܒܪܫܘܬܐ ܡܢ ܟܠ ܦܠܘܣ ܕسيدنا ܫܡܘܐܝܠ ܐܟܬܫ، ܒܫܪܪܐ ܚܕ ܢܛܘܪܐ، ܚܕ ܦܪܫܐ ܗܘܟܐ ܟܠܐ، ܦܪܫܐ ܝܥܢܝ ܪܚܘܒܐ ܡܢܝ ܕܣܣܝܐ ܚܝܠܬܢ̈ܐ، ܟܢܛܪܝ ܕܝܪ̈ܬܐ ܗܝ ܘܐܡ ܐܠܦܢ̈ܐ ܕܟܬܢ̈ܐ ܥܡܗ ܘܚܒܪ̈ܢܐ ܕܟܬܢ̈ܐ ܥܡܗ. ܡܠܦܢܐ ܥܝܣܐ ܓܪܣ ܠܛܘܥܝܢܐ ܠܘ ܬܥܒܬܗ. ܟܡܝܢܢ ܡܪܟܐ ܬܘܕܝܘܬܐ ܣܓܝ ܕܝܠܢܝܘܬܐ ܒܩܡܝܬܐ ܘܟܡܕܘܡܝܢܐ ܒܬܪ ܒܟܪܘ ܚܝܕܢ. ܙܢܘ ܗܪܟܐ، ܐܠܝܘܡ ܡܢ ܡܟܡܬ، ܗܪܟܐ ܠܝܟܘ ܒܠܬ ܠܢ ܥܕܢ. ܗܪܟܐ ܥܒܪܝܢܐ ܠܝܩܐ ܠܝܬܬܐ، ܗܪܟܐ ܢܐ ܩܕ ܟܘܬܐ ܐܝܙܓܕܐ، ܡܘܠܘ، ܪܫܘܢܐ ܐܬܪ̈ܘܬܐ، ܝܥܢܝ ܢܐ ܕܟܘܬܢ ܙܝܪܬ ܗܪܟܐ ܕܝ ܣܝܦܘܬ ܟܘܝܬܘܝ. ܐܝܩܐ ܠܝܬܘ ܪܘܫܡܝܬܘ ܕܝܢܐ ܩܐ ܕܘܬܐ ܢܘܫܐ ܠܝ ܪܘܫܡܝܘܬܐ. ܐܟܐ ܦܢܝ ܟܠܗ ܕܝ ܕܝܪܘ، ܝܥܢܝ، ܕܝܪܘ ܝܪܝܒܘ ܡܥܕܠܘ ܓܠܒܐ، ܒܣ ܐܘ ܥܬܩܘ، ܟܝܒܢ ܕܕܥܝܢܐ ܡܐܝܟܘ ܝܘ ܥܬܝܩܘ، ܐܝ ܕܪܒܘ ܝܘ. ܡܝܢܐ ܗܪܟܐ ܗܢܘ. ܗܢܘ ܟܘܡܢܘ ܒ50 ܡܝܕܘܢ ܠܬܢܐ ܥܬܝܩܐ ܥܬܝܩܐ. ܝܥܢܝ ܗܢܝ ܣܘ ܡܝܕܘܢ ܬܪܟܐ ܕܡܘܙܒܢܐ ܕܙܝܕܝ، ܕܒܢܘ، ܐܝ ܕܘܟܬܐ ܡܠܘܟ، ܐܝ ܕܘܟܬܐ ܟܘܝܪܘ، ܐܝ ܕܘܟܬܐ ܚܝܘ ܝܘ، ܐܝ ܕܘܟܬܐ ܕܟܬ ܝܘ ܚܝܘ active، ܝܥܢܝ ܓܪܣ ܟܘܬ، ܝܥܢܝ ܟܘ ܙܝܕܘ، ܘܛܪܝܣܘ، ܝܥܢܝ ܚܛܘܪܐ ܘܥܬܝܩܘ، ܕܒܘܢܐ ܒܪܒܢ ܐܠܐ علم ܘܥܬܝܩܘ، ܝܥܢܝ ܕܡܟܡܠ ܚܕܘܕܐ ܠܟܠܙܡ. ܐܝܟܘ ܡܚܬܠܘܟ ܡܝܟܪܘܦܘܢ؟ ܒܪܟ ܡܘܪ، ܒܪܟ ܡܘܪ. ܒܪܟ ܡܘܪ ܐܒܘܢܐ. ܘܐܒܘܢܐ ܐܘ ܕܝܪܘ ܝܘ ܘܡܠܦܘܢܘ ܩܡܘܝܘ ܕܟܬܘܐ ܠܝ ܒܘ ܣܘܝܕ ܝܘ ܐܠܝܘ. ܠܘ؟ ܘܡܠܦܘܢܘ ܩܡܘܝܘ ܕܝܢܐ ܩܕ ܐܬܝܢܘ ܠܣܘܝܕ ܒ85، 86. ܕܐܬܝܢܐ، ܘܬܘܝܢܘ ܐܝܢܐ ܩܝܘ ܗܘܝܢܘ ܒܢܝܟܒܘܢ، ܐܒܘܢܐ، ܒܢܝܟܒܘܢ. ܢܝܟܒܘܢ. ܘܬܝܘܝܢܐ ܠܝ ܥܕܬܘ ܕܡܘܪ ܐܦܪܝܡ ܡܠܦܬܘܐ ܠܢ ܣܘܪܝܘܝܘ. ܒܫ 85، 86، ܒܫ 80 ܟܘܡܢ ܐܘ ܚܡܠ. ܛܠܒܝܢܐ ܠܘܟ ܚܝܠܘ ܘܚܠܡܘܢܘ ܐܒܘܢܐ. ܒܬܪ ܗܘܝ ܐܒܘܢܐ ܐܘ ܕܝܪܘ ܝܘ ܐܪܡܠܐ ܘܗܘܝ ܕܝܪܘ ܝܘ ܐܬܝ ܠܝ ܚܕܡܐ ܗܪܟܐ. ܡܠܦܘܢܘ، ܟܘܡܢܘ ܫܡܗ ܗܘܐ ܡܠܦܘܢܘ ܚܢܐ ܩܪܡܙ ܠܘ؟ ܐܝ. ܗܘ ܚܡܝܕܐ ܗܘܐ ܫܡܗ ܡܠܦܘܢܘ. ܟܝܒܢ ܝܘܣܩܝܢܐ ܠܬܡܘ ܠܘܒܪܓܘ، ܘܓܪܫܬ ܡܝ ܓܘܪܐ ܐܗܢܐ، ܐܒܣܬܘܢܐ، ܐܡܝܕܘܢܐ. ܡܘ ܒܡܘ، ܐܝܟܘ ܐܝܢܐ ܚܟܝ ܐܘ ܟܒܠ ܣܡܝܢܐ ܗܝܘ ܬܡܘ، ܐܘ ܓܪܫܝܢܐ ܐܝ ܥܕܬܘ. ܐܝ ܘܪܕܘ ܣܘܪܝܝܬܘ ܟܕܡܪܠܢ ܫܟܚܬܘ ܒܟܠ ܕܘܟܬܘ ܡܝ ܢܝܢܘܐ، ܘܡܝ ܐܘܬܘܪ، ܘܡܝ ܟܠ ܕܘܟܬܘ، ܘܗܪܟܐ ܒܛܘܪ ܥܒܕܝܢ، ܐܝ ܘܪܕܬܐ ܐܝ ܣܘܪܝܝܬܘ ܕܟܡܝܢܐ ܠܗ ܕܐܘܟܝܬ ܡܝ ܡܡܠܟܬܐ ܐܘܬܘܪܝܬܘ، ܕܟܚܘܙܝܢܐ ܠܗ ܥܠܡ ܡܠܟ̈ܐ ܥܬܝܩ̈ܐ ܕܐܢ ܐܘܬܘܪ̈ܝܐ، ܘܟܚܘܙܝܢܐ ܠܗ ܗܪܟܐ ܒܬ ܕܝܪܝܕܢ ܒܟܠ ܕܘܟܬܘ. ܗܬܐ ܚܕܘ ܡܐ ܡܪܡܙܐ ܕܡܠܟܠܐ ܦܐܫܘ ܓܘ ܙܒܢܘ. ܟܘܡܢܘ ܐܝ ܘܪܕܘ ܕܝ ܫܘܫܢܐ ܝܘ، ܠܐ ܬܝܘܚܐ ܐܠܝܘ. ܘܫܪܘܪܘ ܠܟܘ ܕܢܘ. ܠܟܘ ܕܢܘ ܐܝ ܘܪܕܘ ܕܫܘܫܢܐ، ܗܘ ܚܡܝܕܐ ܕܘܝܢ ܦܘܬܘ. ܓܘ English ܝܘ ܡܚܬ ܐܫܡܐ ܟܡܝܡܪܠܗ Assyrian Daisy. ܐܝ ܡܚܬ ܒܘ Google ܕܪܓ ܢܦܩܘ. ܒܘ Google ܐܘܢܣܬ ܟܪܚܠܝ Assyrian Daisy ܟܘ ܢܦܩܘ ܐܝ ܘܪܕܬܐ، ܝܥܢܝ ܐܝ ܘܪܕܘ ܣܘܪܝܝܬܘ. ܗܬܐ ܡܢ ܝܪܟܐ، ܐܘ ܩܕܘܫ ܩܘܕܫܝܢ ܝܘ ܡܢ ܝܪܟܐ. ܗܬܐ ܐܝ ܥܕܬܘ ܪܒܬܘܝܐ ܕܡܝܢܐ ܗܬܐ، ܕܒܢܝܘ ܒܡܥܕܪܢܘܬܐ ܬܝܘܕܘܪܐ ܕܝ ܡܠܟܬܘ، ܝܥܢܝ ܟܕܝܐ ܗܘܝܘ ܣܒܒ ܡܫܕܪ ܗܘ ܩܘܣܛܢܛܝܢܘܦܠ، ܟܘܡܢܘ ܐܢܣܬܣܝܘܣ ܘܐܠܐ ܝܘܠܝܢܘܣ ܕܒܬܪܗ. ܝܥܢܝ ܒܡܥܕܪܢܘܬܐ ܕܐܬܝ ܒܙܘܙ̈ܐ ܡܝ ܬܡܘ ܒܢܠܘܐ ܠܗ ܗܬܐ ܥܕܬܘ. ܠܐ ܥܕܬܘ ܩܡܝܬܘ ܕܡܘܪ ܓܒܪܝܐܝܠ، ܐܠܐ ܥܕܬܘ ܪܒܬܘܝܐ. ܗܪܟܐ ܡܢ ܟܝܦܘ ܥܬܝܩܬܐ، ܗܪܟܐ ܕܡܚܬܠܗ ܩܪܝܐ ܠܗ ܚܒܘ ܒܝܘܡܝ ܡܘܪ، ܟܬܝܒܐ ܬܡܘ ܠܘ، ܢܘܣܝܘ ܦܛܪܝܪܟܘ ܟܝܟܐ ܣܠܝܓܘ ܒܘ ܦܠܓܘ ܠܚܝܘ ܝܘ، ܠܟܘ ܚܘܙܢܐ ܡܘ ܒܡܘ، ܒܣ ܐܡ ܦܪܓܢܘ ܚܕ ܟܘ ܚܘܙܐ ܒܠܟܝ ܩܘܕܪ ܒܠܘ ܒܨܘܪܬܘ ܫܦܪ ܟܘ ܢܦܩ ܒܟܡܝܪܐ. ܗܢܝ ܟܠܗ ܟܬܝܒܬܘ ܥܬܝܩܬܘ ܝܘ ܓܠܒܐ. ܗܝܘ ܟܬܝܒܬܘ ܥܬܝܩܬܘ ܝܘ، ܗܬܐ ܟܡܬܝܩܢ ܠܬܝܘ ܓܠܒܐ ܥܬܝܩܬܘ. ܠܐ ܕܣܚܘܪܬܘ ܗܪܟܐ ܣܝܡ restauración، ܝܥܢܝ ܐܝܪܥܘ ܣܝܡܘ ܡܚܬܘ. ܟܚܙܢܐ ܡܥܢܐ ܣܝܡܠܗ ܟܕ museum، ܟܕܝ ܥܕܐ ܚܕ ܟܥܒܪ ܟܚܙܐ ܟܕ museum، ܠܐ ܣܝܡܠܗ. ܐܘ ܥܕܐ كامل ܐܘ ܡܕܒܚܘܣܬܐ. ܡܕܒܚܐ ܝܢܐ ܗܢܐ. ܕܡܝܢܐ، ܩܕܘܫ ܕܡܝܢܐ. ܗܢܝ ܙܬܪܡܐ 11 ܫܢ̈ܐ. ܗܢܐ ܝܕܥܬܢ̈ܐ ܦܪܢܫܘܝܐ ܡܬܪܡܝܬܐ ܣܝܡܐ، ܐܬܝ ܡܢܕܦܐ ܐܘ mosaic، ܚܕ ܥܕܐ ܡܘ ܓܘܢܐ ܝܠܗ ܡܕܘܢܐ ܟܠ ܡܕܐ، ܘܝܪܥܘܣܬܐ، ܘܥܕܘܣܬܐ، ܣܡܐ ܡܚܬܐ، ܝܥܢܝ، ܓܘܪܢ ܕܟܬܒܝܘܬܐ ܕܟܘܟܘܬܒܐ ܐܝ ܕܪܒܘܐ، ܢܨܠܐ ܕܡܕܥܪ ܪܘܚܗ، ܝܥܢܝ، ܟܕ original ܝܠܗ. ܗܪܟܐ، ܝܥܢܝ، ܐܘ ܩܒܪܐ ܕܡܪ ܓܒܪܝܐܝܠ؟ ܠܐ، ܠܐ، ܘܠܐ ܒܣ ܗܘܟܐ؟ ܠܐ، ܠܐ، ܗܢܘ ܩܕܘܫ ܩܘܕܫܝܢ ܝܐ. ܗܢܘ ܩܕܘܫ ܩܘܕܫܝܢ. ܩܕܘܫ ܩܘܕܫܝܢ، ܓܘܪܢ ܩܬܐ ܨܘܪܬܐ ܬܡܐ، ܘܟܝܬܣ ܟܬܒܬܐ ܕܟܐܡܪ ܡܩܐ ܪܒܘ، ܡܩܐ ܥܝܠܘ، ܡܕܘܢܢܝ، ܓܘܪܢ ܕܡܢܐ ܥܕܐ ܡܠܒܫܐ، ܝܥܢܝ ܡܕܪ ܐܘ ܓܪܢܝܬܢܣܬܐ، ܝܥܢܝ ܡܚܬܐ ܡܪܡܪ، ܟܚܙܬ ܥܠ ܝܪܥܐ، ܢܨܠܐ ܡܩܦܢ ܚܕܘ ܫܟܠܐܘ. ܝܥܢܝ، ܗܢܝ ܐܗܢܣܬܐ ܬܠܒܝܫܐ ܡܠܒܫܐ. ܗܢܝ ܟܠܗ ܚܬܢ̈ܐ. ܚܬܢ̈ܐ، ܐܝ. ܗܪܟܐ ܕܘܟܬܐ ܕܝ ܨܠܘܬܐ، ܗܢܘ ܡܕܒܚܐ. ܡܕܒܚܐ ܕܝ ܥܕܬܐ ܟܠܗ ܗܢܘ. ܐܝ، ܡܕܒܚܐ. ܝܥܢܝ، ܐܝ ܥܕܬܐ ܕܡܪ ܓܒܪܝܐܝܠ ܕܚܕ ܡܨܠܐ ܐܝܒܗ ܗܪܟܐ ܕܚܝܪܬܐ ܠܗ. ܐܝ. ܠܐ ܬܝܘ ܐܝܩܡܝܬܐ، ܚܡܠܘܟ ܗܝ ܕܣܝܡܐ، ܠܡܥܕܪܢܘܬܐ ܕܐܬܝ، ܝܥܢܝ، ܕܡܝܢܐ ܡܐ ܩܘܢܣܛܢܛܝܢܘܦܠ، ܠܡܥܕܪܢܘܬܐ ܕܡܠܟܬܐ ܬܝܘܕܘܪܐ. ܗܪܟܐ ܟܬܝܒܐ ܩܕܝܫܐ ܡܪ ܫܡܘܐܝܠ. ܗܘ ܡܫܬܣܢܐ ܕܝ ܕܝܪܝܐ. ܝܠܗ ܗܬܐ ܗܪܟܐ ܕܙܬܪ. ܗܬܐ ܡܩܐ، ܗܬܐ ܥܬܝܩܬܐ ܓܠܒܐ ܡܚܝܐ، ܡܟܝܦܐ ܡܢ ܡܕܘܢܢܝ ܓܠܒܐ ܥܬܝܩܬܐ ܡܩܐ ܟܝܒܐ، ܝܥܢܝ ܗܬܐ ܡܝ ܩܡܝܬܐ ܝܘ. ܡܘ ܕܘܪܐ، ܝܥܢܝ ܡܐ 500. ܟܡܢܘ ܚܝܢܐ ܩܕܘܢܐ، ܫܪܝܡܐ ܟܡܢܘ ܡܥܕܪܢܘܬܐ ܩܡܝܬܐ ܐܬܝܐ ܒܠܟܐ ܡܐ ܗܢܐ ܐܢܣܬܐ. ܝܥܢܝ، ܟܕܝܢܐ ܐܝ ܕܝܪܐ ܩܕܫܐ، ܐܢܐ ܟܡܬܝܩܢܐ، ܠܡܢܝ ܚܕ ܟܡܬܝܩܢܐ ܐܝ ܕܝܪܐ ܒܢܝܐ، ܗܝ ܕ350 ܡܕܢܐ ܒܠܕ ܥܒܝܪܐ ܠܪܫܡܝܘܬܐ، ܒ397، ܟܡܝ ܡܪܠܗ ܥܕܐ. ܡܝܢܐ ܩܝܕ ܐܬܝ ܡܢ ܡܫܪܐ، ܐܝ ܡܥܕܪ ܡܩܒܠ ܗܘ ܡܐ ܩܘܣܛܢܛܝܢܘܦܠ ܡܕ ܟܘܬܢܐ ܒܕ ܐܬܝ ܣܪܟ ܡܥܕܪܢܘܬܐ ܩܕܝܪܝ ܕܡܪܘܝ ܘܣܝܡܝ ܒܢܝܢ̈ܐ، ܪܒܐ ܪܒܐ. ܓܠܒܐ ܒܢܝܢܐ ܫܦܝܪܐ ܝܘ، ܐܘ ܩܛܪܐ ܐܟ ܥܝܕܐ ܒܥܝܬܘܬܐ ܕܚܙܐ ܠܢ ܒܚܝܕܪ ܛܪ ܥܒܕܝܢ، ܓܠܒܐ ܡܢ ܥܝܢܝ ܫܟܠ ܝܘ. ܗܣܐ، ܝܥܢܝ، ܡܚܒܠ ܕܪܝܘ ܓܠܒܐ ܟܘܪܚ ܕܕܟܘܬܐ ܐܚܪܢܐ، ܟܕܥܝܢܐ ܐܬܪܣܘܝܐ ܒ500، ܘܕ ܒܠܟܐ ܐܢ ܫܢ̈ܐ ܠܢ ܗܘܝ، ܝܥܢܝ، 500، 580 ܡܕܢ، ܟܕܥܝܢܐ ܐܬܪܣܘܝܐ ܕܪܠܗ. ܒܬܪܟܐ ܒܢܝܘ، ܝܥܢܝ، ܒܢܝ ܐܥܠܐ، ܝܥܢܝ، ܙܝܕܝ، ܒܬܪܟܐ ܐܬܢ، ܥܡܐ ܐܚܪܢܐ ܟܠܗ، ܡܚܒܠ ܡܓܪܒܐ ܕܐ ܒܢܙܪܐ ܒܠܟܐ. ܗܠ ܥܕܬܐ ܪܒܬܐ ܝܘ. ܓܠܒܐ، ܓܠܒܐ ܪܒܬܐ. ܗܬܐ ܥܕܬܐ ܕܡܪ ܓܒܪܝܐܝܠ ܝܘ. ܗܬܐ ܝܥܢܝ ܒܟܬܒܬܐ ܕܟܘܟܘܬܐ ܗܬܐ ܡܫܟܠܐ ܝܥܢܝ ܩܕ ܟܬܒ original، ܝܥܢܝ ܟܦܝܫܬ ܕܘܡܪܐ ܐܝܕܐ ܟܚܙܬ ܐܘ mosaic ܬܡܐ، ܒܠܟܐ ܓܪܫ ܠܘܟ ܛܒܐ، ܓܪܫ ܠܘܟ ܚܕ ܩܬܐ ܓܠܒܐ interessant ܝܘܣܬܐ. ܗܢܟܐ ܟܚܙܬ ܐܣܘܓܠܐ ܕܥܢܘܐ، ܟܠ ܫܟܠ ܠܬܢܐ ܟܠܗ ܥܝܢܝ. ܟܡܚܘܐ، ܐ ܫܟܠܐ ܕܟܬܒܐ ܗܪ ܟܕܐ، ܛܘܪ ܥܒܕܝܢ، ܡܙܪܥܘܐ، ܟܘܢ ܗܢܐ ܟܠܗ. ܟܚܙܬ، ܝܥܢܝ ܡܫܚܠܦܐ، ܡܫܚܠܦܐ. ܗܢܐ حبر، ܗܢܐ ܟܘܡܢ، ܗܢܐ، ܕܬܚܝܪܬ ܡܩܪܝܘܐ، ܟܚܙܬ. ܫܦܝܪܐ، ܗܪܟܐ، ܐ ܬܠܬܐ ܫܒܟܢܝ ܘܫܒܟܐ ܕܠܐ ܠܥܠ ܝܕܝܥܐ ܝܘ، ܓܠܒܐ ܡܐ ܡܪ ܓܒܪܝܐܝܠ، ܓܠܒܐ ܡܐ ܨܘܪܬܐ ܕܘ ܥܡܐ ܕܟܚܙܝܢܐ ܒsocial media، ܐܝ ܣܪܛܬܐ ܟܚܙܝܢܐ ܠܗ ܓܠܒܐ، ܣܪܛܐ ܓܠܒܐ ܫܦܝܪܬܐ ܝܘ. ܘܠܟܘ ܕܥܢܝ ܕܐ ܟܚܙܢ ܐܡ ܦܪܓܢܐ ܒܣ ܡܚܘܝ ܗܪܟܐ ܘܗܪܟܐ ܘܕܚܙܢ ܗܠܝ ܟܘܬܐ ܕܠܐܘܠ، ܕܚܙܢ ܠܫܢ ܕܦܗܡܝ ܡܩܐ ܐܘ ܥܘܡܩܐ ܕܘ ܫܘܪܐ. ܡܢ ܦܬܘ ܡܩܚܠܝܡܐ ܝܘ. ܡܩܚܠܝܡܐ ܝܘ، ܠܟܘ ܕܥܢܝ ܟܝܒܐ 3 ܡܬܪ̈ܐ ܐܘ ܫܘܪܐ، ܘܦܬܘ ܐܝܕܐ. ܠܓܢ ܛܥܘܢ ܗܘܟܐ ܪܘܝܚܐ، ܡܓܒܘܪ ܬܘܢ ܗܘܟܐ. ܝܥܢܝ normal ܟܬܐ standard ܗܪܟܐ ܠܓܢ ܩܛܪܐ ܕܗܘܟܐ، لازم 5 ܡܬܪ̈ܐ ܟܝܒܘܟ. ܒܠܐ ܐܝܢܐ ܩܕ ܙܝܬ ܕܪܡܚܡ ܫܓܠ ܒܗ ܢܘܩܘܣܐ، ܐܝܢܐ ܩܐ ܟܠܙܡ ܠܘܟ ܝܠܦܢܐ ܥܠܝܐ. ܙܢܐ ܠܝܟܐ، ܙܢܐ ܠܝ ܕܘܟܬܐ ܥܬܝܩܐ ܕܟܝܬܐ، ܐܝܟܐ ܟܬܠܢ ܠܙܡ ܚܢܐ ܚܕ ܕܘܟܬܐ. ܙܢܐ ܗܪ ܟܕܐ، ܣܘܟܪܝܢܐ ܘܬܪܥܐ ܒܣ. ܟܝܬܐ ܕܘܟܬܐ ܓܠܒܐ ܕܡܝܢܐ، ܡܝ ܩܠܝܬܐ ܕܘ ܣܡܘܠܐ ܕܘ ܡܕܒܚܐ، ܬܡܐ ܟܙܘܟܝܐ ܠܝ ܕܘܟܬܐ ܕܡܪܝ ܓܒܪܐܝܠ ܕܥܘ ܒܕܘܐ. ܚܪܒܐ ܠܗ ܪܘܚܗ، ܬܡܐ. ܐܘܕܐ ܓܕ ܙܢܐ. ܗܪ ܟܕܐ ܐܝ ܩܘܒܬܐ ܕܬܐܘܕܘܪܐ ܝܐ. ܬܐܘܕܘܪܐ ܗܝܐ ܡܠܟܬܐ ܝܘܢܝܬܐ ܝܐ، ܐܠܐ ܒܘ ܫܪܫܐ ܣܘܪܝܝܬܐ ܝܐ، ܟܡܢܐ ܐܫܡܐ غير ܡܕܐ ܘܣܬܐ، ܡܬܠ ܗܘܝ ܬܐܘܕܘܪܐ. ܕܠܐ ܘܝܢܐ ܦܘܕܐ. ܟܘܕܢܐ، ܬܐܘܕܘܪܐ ܢܐ ܟܘܕܢܐ. ܒܠܟܐ ܒܣ ܡܠܝܐ ܗܪ ܓܕܝ ܟܠܙܡ. ܬܐܘܕܘܪܐ، ܒܣ ܗܝܐ ܡܠܟܬܐ ܝܘܢܝܬܐ ܝܐ. ܐܠܐ ܫܪܫܐ ܕܐ ܟܡܝ ܣܘܪܝܝܬܐ ܝܐ. ܗܢܐ ܡܢ ܝܘ ܗܢܐ ܘܟܝܦ ܗܢܐ ܡܢ ܝܘ؟ ܗܢܐ ܫܚܠܦ ܐܝ ܕܘܟܬܐ ܕܟܡܐ ܕܘܟܬܐ. ܐܘܕܐ ܒܚܪܝܬܐ ܢܩܝܠ ܗܪ ܟܕܐ ܡܩܡ ܓܘ ܕܝ ܥܕܬܐ. ܡܟܬܝܒܐ ܒܫܢܬ 1080. ܟܬܝܒܐ 1080. ܟܬܒܬܐ ܝܘܢܝܬܐ. ܕܢܘܥ، ܗܬܐ ܟܝܦܬܐ ܐܝܕܐ ܘܡܕ ܛܪܝ ܣܘܩܪܐ ܠܝ ܥܠܐ ܡܢ 1080. 1080 ܟܬܝܒܐ. ܗܬܐ ܐܡܛܝܠܗ ܡܝ غير ܕܘܟܬܐ، ܟܡܝ ܡܪܛܥܝܢ ܘܠܐ ܠܗܢܐ، ܝܥܢܝ ܕܘܟܬܐ ܩܪܝܒܬܐ ܠܡܪܝ ܓܒܪܐܝܠ، ܥܬܝܩܬܐ. ܗܪ ܟܐ ܒܬܪ ܟܐ ܡܣܬܥܡܠܝ ܠܗ ܒܘ ܒܝܬ ܒܘܫܠܐ، ܠܫܘܠܐ ܐܥܠܐ ܝܢ ܦܠܢ ܡܕܘܢܐ، ܘܠܟܢ ܡܬܝܩܢܗ ܟܕܘ ܥܪܫ ܡܝ ܡܩܡ. ܗܪ ܟܣܬܟ ܚܘܙܝܢܐ ܐܘ ܒܢܝܢܐ ܠܟܘܕܢܐ ܟܬܝܒܐ ܡܕܐ ܣܡܘܩܐ، ܐܝܕܐ ܒܬܪ ܡܚܠܐ ܠܟܘܕܢܐ ܐܠܝܘ. ܗܬܐ ܒܬܪ ܟܐ ܚܣܘܬ ܕܣܡܐ، ܘܠܐ ܠܓܢ، ܟܝ ܓܘ ܢܘܟܐ ܚܕܘܢܐ ܕܘ. ܚܕܘ ܪܘܙܝܐ، ܕܘ ܘܪܕܘܢܐ. ܕܘ ܫܪܡܝܟ ܝܥܢܝ. ܒܣ ܡܕܘܪܢܐ ܝܘ ܡܕܐ ܚܘܙܝܢܐ ܗܪ ܟܐ ܐܝ ܩܘܒܬܐ ܡܕܘܪܢܬܐ ܘܒܢܝܢܐ ܟܠܗ ܐܥܡ. ܗܪ ܟܐ ܙܒܢܐ ܝܪܝܟܐ ܟܡܚܐ ܡܣܬܥܡܠ ܚܕܘܢܐ ܘܒܝܬ ܒܘܫܠܐ. ܗܪ ܟܐ ܛܒܚܝ ܗܘܘ، ܒܫܠܝ ܗܘܘ ܡܘܟܠܐ ܡܕܘܢܐ ܘܦܛܘܪܐ ܬܡܐ ܗܘܐ. ܗܪ ܟܐ ܡܪܝ ܓܒܪܐܝܠ ܟܠܗ ܥܠ ܩܝܣܐ ܣܝܡܬܐ ܝܘ، ܢܘܫܐ ܣܝܡܐ ܠܗ ܟܘܕܢܐ. ܓܠܒܐ ܟܝܬܐ interessant ܗܪ ܟܕܐ ܡܕܐ. ܒܣ ܡܚܘܝܢܐ ܗܬܐ ܩܛܝܢܬܐ ܐܠܝܘ. ܒܣ ܡܚܘܝܢܐ ܗܬܐ ܐܘܚܐ. ܟܠܗ ܡܗܢܐ ܝܘ ܣܝܡܬܐ، ܡܩܨܠܐ ܝܘ ܟܘܡܢܐ. ܟܠܗ ܡܩܨܠܐ ܡܐ ܕܘ ܟܒܪܝܬ ܝܘ. ܫܘܓܠܐ ܓܠܒܐ ܪܒܐ ܠܟܘܕܢܐ ܠܝܬ ܟܬܝܒܐ ܡܢ ܣܝܡܐ ܠܗ، ܡܢ ܣܝܡܐ ܠܗ. ܐܝܕܐ ܬܥܒܐ ܒܐ ܟܠܗ exact. ܬܥܒ ܓܠܒܐ ܒܐ، ܐܝ ܕܝܪܐ ܚܘܬ ܟܬܝܘ ܚܘܙܝܢܐ ܣܝܡܬܐ. ܕܡܩ. ܕܡܩܡ ܝܥܢܝ، ܐܘ ܗܫ ܡܩܡ ܡܝ ܚܬܬ ܕܟܘܬܐ ܒܐ. ܗܪ ܟܝܬܐ ܟܘܬܐ ܬܡܐ. ܟܝܬܐ. ܟܡܢܐ ܗܐ. ܗܪ ܟܕܐ ܗܘܐ. ܟܝܬܐ ܦܬܚܝܘܬܐ. ܐܘ ܡܠܦܢܐ ܡܠܠܝ. ܐܝܢܐ ܩܕ ܐܕܝܪܘܝܘܬܐ ܡܕܘܢܐ ܩܕ ܟܡܠܐ ܐܘ ܡܘܟܠܐ. ܡܪ ܟܕܐ. ܩܘܪܢ ܗܘܐ ܟܡܚܐ ܟܙܢ ܗܘܐ ܠܩܠܘܬܐ ܟܠܗ. ܐܗܐ، ܗܢܐ ܐܘ ܬܠܦܘܢ ܗܘܐ. ܬܘܚ ܬܘܡܣ ܓܪܫ ܐܘ ܬܠܦܘܢ. ܚܕܪ ܐܘ ܡܘܟܠܐ، ܘܒܬܪ ܟܐ ܝܥܢܝ، ܡܕܐ ܓܠܒܐ interessant. ܒܬܪ ܓܪܫ ܐܘ ܨܠܝܒܢܐ ܓܠܒܐ ܥܬܝܩܐ ܡܚܘܝܢ. ܐܚܢܐ ܐܘ ܨܠܝܒܐ ܕܣܪܝܘܝܐ ܩܕܡܐ ܒܘ ܕܡܝܢܐ، ܐܢ ܐܪܒܥܐ ܩܪܢܘܬܐ ܒܘ ܝܪܘܐ ܕܚܕܘܕܐ ܝܢܐ. ܒܬܪ ܡܕܠܢ ܨܠܝܒܐ ܕܘ ܐܪܬܘܕܘܟܣ ܙܬܪ ܕܟܬܝܘ ܟܠ ܪܝܫܐ ܡܕܝܕܐ ܨܠܝܒܐ ܚܪܢܐ، ܐܠܐ ܐܩܡܘܝܐ ܗܘ ܚܘܝܢܐ. ܐܝ ܥܕܬ، ܕܡܝܢܐ ܗܬܐ ܩܘܒܬܐ ܕܝ ܬܐܘܕܘܪܐ ܘܐܝ ܥܕܬܐ ܪܒܬܐ، ܒܥܝܢܝ ܥܠܝܘܢܐ. ܡܘܚܙܟ ܡܚܫܘ ܒܥܝܢܝ ܙܒܢܐ ܣܬܣܝܡܝ. ܟܚܙܬ ܝܥܢܝ ܥܝܢ ܫܘ ܩܝ ܟܘܡܢܐ ܕܡܝܢܐ ܬܡܐ ܕܝ ܕܝܪܐ ܕܘ ܨܠܝܒܐ ܣܬܐ، ܬܪܬܝ ܩܠܘܬܐ ܪܒܢܟ. ܟܦܠܚܬܢܝ ܒܘ ܕܡܝܢܘܢܐ، ܘܦܘܪܡܬܘܟ ܘܪܘܚܬܘܟ ܟܬܒܐ ܠܗܢܢܝ، ܡܘܚܣܟ ܚܕ ܟܦܬܟܪ ܟܝܬܘܢ ܗܘܐ ܐܝ ܕܘܟܬܐ ܕܘܡܘܟܠܐ، ܝܥܢܝ ܠܐ ܕܘ ܛܒܘܚܐ، ܕܘܟܠܝ ܗܘܐ، ܝܥܢܝ ܛܒܠܘܢܐ، ܛܒܠܝܘܬܐ، ܡܝܕܘܢ ܕܘܟܠܝ. ܒܝܬ ܡܐܟܘܠܬܐ ܠܘ، ܒܝܬ ܒܘܫܘ ܠܘ. ܐܝ ܕܘܟܬܐ ܕܘܟܠܝ. ܐܠܐ ܦܛܘܪܐ ܣܕܝ. ܘܦܛܘܪܐ ܐܝ ܣܘܦܪܐ. ܐܝ. ܦܪܓ. ܐܢܐ ܩܐ ܗܢܝ ܢܐ ܕܟܘܬܝܢܐ ܕܘܠܗ ܚܣܪܘܬܐ ܕܡܝܢܐ ܕܟܢܐ ܥܬܝܩܐ، ܥܬܝܩܐ ܕܝ ܕܝܪܐ. ܠܝ ܟܟܐ ܒܣ ܚܘܙܝܢܐ ܗܪܟܐ ܡܚܘܝܢܐ ܫܘܦܪܘ ܬܪܟܣܬܐ. ܘܐܕܐ ܗܪܟܐ ܠܐ ܠܥܠܘܐ ܢܚܢܐ ܠܘ؟ ܐܝ. ܗܢܓܝ ܟܣܝܡܝ ܟܠ ܡܕܣܬܐ ܟܕܘ ܫܟܠ ܥܬܝܩܐ ܚܘ ܟܘܕܥ ܥܬܝܩܐ ܚܬܐ ܐܝܢܐ ܠܘ ܟܘܕܥܢ غالبا ܡܕܘܢܢܝ ܡܚܬܬ ܟܬܝܘ. ܐܬܣܬܐ ܐܝ ܬܘܠܕ ܟܢܝܣܐ ܠܗ ܐܒܐ، ܗܬܐ ܝܘ، normal ܡܩܡ ܬܡܘ ܒܪܒܝܢܐ ܩܕ ܡܫܪܐ ܠܗ ܒܘ restauration ܕܐ ܒܘ ܚܝܬܘܬܘ، ܠܪܟܐ ܗܬܐ ܥܕܬܐ ܩܡܝܬܐ، ܐܝܢ ܕܐܬܐ ܠܘ. ܗܬܐ ܐܝܢ ܕܐܬܐ، ܝܥܢܝ ܗܝܘ ܡܢ ܗܘܐ ܐܫܡܐ ܥܕܬܐ ܕܡܢ ܗܘܐ. ܥܕܬܐ ܪܒܬܐ ܟܡܝܠܐ. ܗܬܐ ܐܝܢ ܕܐܬܐ ܠܘ، ܝܥܢܝ ܓܘ ܕܝ ܕܝܪܘ ܟܝܬܘ ܥܕܬܘܬܐ ܡܫܚܠܦܘܬܐ غير ܡܝ ܕܝܪܘ ܝܥܢܝ. ܐܝ، ܐܝ، ܟܝܬܘ. ܘܓܝܪ ܣܒ ܒܕ ܕܝܪܐ ܟܠܗ، ܓܝܪ ܟܝܬܘ ܥܕܬܐ ܒܠܐ ܘܫܡܐ ܕܝ ܐܝܢ ܕܐܬܐ ܠܘ ܝܥܢܝ. ܚܘܪ ܐܘ ܨܠܝܒܐ ܕܠܐ ܠܥܠ ܗܢܘ ܗܬܐ ܟܐܦܐ ܥܬܝܩܬܐ ܝܘ ܡܚܬܠܐ ܛܪܝܠܐ ܬܡܐ ܗܢܘ ܡܘ ܥܬܝܩܐ ܝܘ. ܢܩܚܠܬܐ ܟܕܥܪܝܢܐ ܠܘ ܨܠܝܒܐ ܕܡܪܠܢ ܬܡܐ. ܗܢܝ ܥܬܝܩܐ ܝܢܐ ܡܕܘܢܢܝ. ܘܐܬ حداث مذبحي، ܟܬܝܒܐ ܗܪܟܐ ܚܘܙܝܢܐ. ܘܐܬ ܒܢܝ ܬܪܘܢܘ. ܫܒܘܩ ܡܥܠܝܢܐ ܗܢܘ ܡܠܝܬ. ܐܬ ܫܝܢܬ ܥܕܬܐ ܗܘܕܐ. ܗܪܟܐ ܐܝܩܠܬܘ ܕܟܘܗܢܐ ܘܗܪܟܐ ܡܕܒܚܘ. ܡܕܒܚܘ ܢܥܝܡܘ ܒܣܝܡܘ، ܗܢܘ ܡܕܒܚܘ. ܝܥܢܝ ܐܝܬܝ ܘܕܟܝܬܘܝ ܗܪܟܐ ܡܚܘܠܐ، ܐܚܢܢ ܡܕܒܚܐ ܪܒܢܐ ܕܟܣܝܡܝܢܐ ܒܣ ܘܬܪܥܢܘ ܝܥܕܪܘ ܠܡܕܒܚܐ. ܝܥܢܝ ܠܟ ܚܘܙܠܗ ܘܥܡܘ. ܗܪܟܐ ܡܨܠܐ ܒܣ ܘܡܚܘܐ. ܐܘܟܝ. ܒܣ ܟܝܬܘ ܘܬܪܥܢܘ، ܒܘܬܪ ܕܝܢܐ ܩܕ ܡܫܓܠ ܟܘܬܐ ܠܗܪܟܐ، ܚܘܙܠܢ ܫܘ ܠܘ ܗܪܟܐ ܟܡܨܠܢ ܒܓܘ ܕܩܝܠܝܬܘ ܚܫܘ ܟܬܠܐ ܬܪܥܘ ܫܡܐ ܪܒܐ، ܒܣ ܠܐ ܬܝܘ ܦܬܝܚܘ ܩܡ ܢܘܫܐ ܟܠܗ. ܐܘܟܝ. ܒܘܬܪ ܩܕ ܕܘܟܬܐ ܕܟܕܢܐ ܦܬܝܚܐ ܣܐ ܡܘܚܐ ܣܝܡ ܐܠܗ، ܝܥܢܝ ܣܬܪ. ܣܬܪ ܝܢܐ، ܝܥܢܝ ܒܘܬܪ ܩܕ ܣܝܡ ܫܘܪܐ. ܒܣ ܗܪܟܐ ܡܚܘܝ ܗܪܟܐ ܐܘܟܐ ܐܘ ܫܘܦܪܐ ܬܪܟܐ ܡܚܘܪ. ܗܢܘ ܫܘܦܪܢܘ ܕܟܘܕܥܢܘ. ܟܡܚܘܐ ܐܝ ܐܪܕܟܠܘܝܘܬܘ ܡܗܝܪܬܘ ܕܘ ܙܒܢܘ ܘܐܘ ܣܝܡܬܪܝܟ ܫܦܝܪܘ ܕܟܝܬܘ ܒܘ ܒܢܝܘܢܘ. ܐܕܘ ܒܙܢ ܠܒܝܬ ܩܕܝܫ̈ܐ ܗܪܟܐ، ܒܝܬ ܩܕܝܫ̈ܐ ܝܥܢܝ ܐܝ ܕܘܟܬܐ ܕܟܘ ܢܝܬܚܬܝ ܩܕܝܫ̈ܐ. ܟܡܝ ܬܪܡܐ 12000 ܓܪ̈ܡܐ ܕܩܕܝܫ̈ܐ. 12000؟ ܐܝ، ܗܘ. 522. ܗܪܟܐ ܢܘܚܬܝܢܐ 522. ܥܬܝܩܬܐ ܕܡܝܢܐ ܗܬܐ ܕܘ ܦܝܠܟܣܝܢܘܣ. ܡܪ ܦܝܠܟܣܝܢܘܣ ܚܣܝܘ ܕܡܒܘܓ. ܡܒܘܓ. ܡܒܘܓ. ܡܪ ܦܝܠܟܣܝܢܘܣ ܡܒܘܓ. ܡܒܘܓ ܫܡܐ ܐܘܟܝ. ܐܣ ܗܕ، ܗܢܘ ܣܗܕܘ ܗܘܝ 522. ܟܠܐ ܒܗܪܐ. ܟܘܕܥܢܐ ܒܗܪܐ ܟܘܕ. ܗܪܟܕܐ. ܗܪܟܕܐ. ܗܢܘ ܐܘ ܩܒܪܐ ܕܡܪܝ ܓܒܪܝܐܝܠ ܝܘ. ܐܝܢܐ ܗܐ. ܟܬܝܘ ܥܠ ܝܪܒܐ. ܗܢܘ ܐܘܪܨܘ ܝܘ ܕܟܠܗ ܝܘ، ܥܠ ܕܟܬܝܘ ܕܝܪܬܐ ܟܠܗ ܥܠ ܫܡܗ. ܒܠܐ ܐܘ ܒܢܘ ܝܘ ܐܘܪܨܘ ܕܡܪܝ ܫܡܘܐܝܠ، ܟܦܘܝܫ ܒܚܨܪܐ ܚܪܝܬܘ. ܠܝܬ ܟܬܝܒܘ ܬܡܝܕܐ ܥܠܗ، ܝܥܢܝ ܗܢܘ ܥܬܝܩܘ ܝܘ. ܠܐ ܬܝܘ ܐܘ ܥܬܝܩܘ. ܗܢܘ ܡܪܝ ܓܒܪܝܐܝܠ ܒܘ ܕܘܪܐ ܕ7 ܝܫܘܥ ܦܠܢ ܡܕܐ ܡܬ ܗܢܓܝ ܣܡܠܗ ܡܕܒܪܢܘܬܐ ܘܛܒܬܐ ܘܢܦܩ ܫܡܗ ܓܠܒܐ ܬܪܟܐ ܡܕܠܗ ܐܘ ܫܡܘ. ܝܥܢܝ ܕܝܪܘ ܥܠ ܫܡܗ ܝܘ ܘܠܐ ܥܠ ܫܡܐ ܕܐܘ ܩܕܝܫܐ ܕܘܢܐ؟ ܗܝ ܐܘ ܫܡܐ ܕܝ ܕܘܟܬܐ ܡܝܪܐ ܠܗ ܓܠܒܐ ܡܕܘܢܐ. ܐܝܢܐ ܩܕ ܒܢܝܘ ܡܪܝ ܫܡܘܐܝܠ، ܗܪ ܟܘ ܩܒܪܝܕܐ ܘܡܘܝܠܘܦܝܕܐ ܡܪܝ ܫܡܥܘܢ. ܗܢܘ ܡܪܝ ܫܡܘܐܝܠ ܝܘ ܗܢܘ. ܐܝ. ܡܝܪܝ ܕܝܪܘ ܡܪܝ ܫܡܘܐܝܠ. ܡܝܪܝ ܝܠܗ ܐܝ ܕܝܪܘ ܕܩܪܛܡܝܢ. ܝܥܢܝ ܥܝܕܘ ܕܩܪܛܡܝܢ ܘܕܟܬܬ ܗܡ ܡܕܪܫܬܐ ܡܕܘܢܐ. ܡܝܪܐ ܝܠܗ ܕܝܪܘ ܕܥܘܡܪܘ. ܕܝܪܘ ܕܥܘܡܪܘ، ܝܕܥܬ ܕܝܪܘ ܕܥܘܡܪܘ. ܐܝ. ܗܠ ܠܥܕܘ ܐܡܐ ܕܢܚܘܝܐ ܠܝ ܥܕܬܘ ܟܡܝܠܐ ܥܘܡܪܘ. ܥܘܡܪܐ، ܐܝ. ܚܕ ܥܕܬܘ ܟܡܝܠܐ ܥܘܡܪܐ. ܐܝ. ܗܬܣܬܐ ܐܒܬ ܩܕܝܫ̈ܐ، ܗܢܝ ܟܠܗ ܩܕܝܫ̈ܐ ܝܢܐ. ܕܘܡܝܢܐ ܐܠܝܘ، ܐܝܟܘ ܟܙܢܐ ܕܘ؟ ܝܥܢܝ ܐܝܕܐ ܕܓܘܪܫܝܢܐ ܟܠܗ ܓܙܠܢ ܝܘܡܐ ܟܡܝܠܐ ܓܘܪܫܝܢܐ ܗܢܐ. ܓܙܢܐ ܟܠܗ ܓܡ ܟܡܢ ܝܣܩܝܢܐ ܠܘ ܒܪܓܘ، ܓܘܪܫܝܢܐ ܡܝ ܓܘܪ ܕܡܝ ܗܘܝܪ ܕܝ ܕܣܬܐ، ܐܒܣܬܘܢܐ ܡܕܘܢܐ ܢܟ، ܐܝܢܐ ܩܒܘܢܐ ܩܨܘ ܥܡܐ ܓܬܘܪ ܟܝ ܚܙܝܬܘ. ܐܘܟܝ. ܝܥܢܝ ܕܠܘ ܠܝܒܢ ܟܠܗ. ܐܘܟܝ. ܓܪܫ؟ ܗܕܐ ܗܪܟܐ ܝܣܩܝܢܐ ܠܝ ܓܘܪܘ. ܠܝ ܓܘܪܘ ܕܡܪܝ ܓܒܪܝܐܝܠ. ܐܘ ܥܘܡܪܘ ܕܡܪܝ ܓܒܪܝܐܝܠ ܕܟܡܝܠܗ، ܐܝ ܕܝܪܘ ܕܡܪܝ ܓܒܪܝܐܝܠ. ܠܘ ܥܘܡܪܘ، ܕܝܪܘ ܕܥܘܡܪܘ. ܕܝܪܘ ܕܥܘܡܪܘ. ܠܟܘܕܥܢ ܡܘܩܐ ܟܚܙܝܬܘ. ܐܚܢܐ ܟܚܙܝܢܐ ܓܠܒܐ، ܒܣ ܐܝ ܫܡܫܬܐ ܠܟܘܕܥܢ. ܗܬܐ ܡܢ ܩܪܝܬܘ ܬܝܟܘ ܝܬܐ. ܗܝ ܩܪܛܡܝܢܝ. ܗܐ، ܩܪܛܡܝܢܝ، ܡܥܢܐ ܕܐ ܐܪܒܘ ܗܝ ܗܘܝܘ. ܐܝ. ܗܐ؟ ܐܝ. ܗܬܐ ܩܪܛܡܝܢܝ ܘܗܬܐ ܐܪܒܘ ܝܢܐ ܩܝܘ. ܗܐ، ܝܘܡܐ ܘܐܙܢܘ ܐܪܒܘ ܗܪܟܐ ܝܘ. ܗܬܐ ܐܪܒܘ ܝܘ. ܡܪܟܐ ܟܡܚܘܐ ܓܠܒܐ ܟܡܢܘ ܛܘܪܘ ܕܐܝܙܠܘ ܟܡܚܘܐ ܗܪܟܐ. ܒܓܒܢܘ. ܟܚܙܬ ܗܘܐ ܐܢܚܠܣܐ. ܒܝܕܪܘ ܟܚܙܬ. ܚܙܝܢܐ ܬܡܘ. ܡܝ ܬܡܘ. ܪܚܘܩܘ، ܐܝ. ܗܢܝ ܟܠܗ ܓܢܘܬܐ. ܚܘܠܐ ܓܢܘܬܐ ܫܦܝܪܐ. ܗܢܝ ܟܠܗ ܕܝܪܘ ܟܣܡܢܐ ܟܬ ܫܓܘܠܐ ܘܠܐ؟ ܕܝܪܘ، ܕܝܪܘ. ܗܢܘ ܟܠܗ ܦܣܬܩ ܝܠܗ؟ ܐܝ. ܟܠܗ ܠܦܝܫܐ ܒܟ، ܡܚܘܐ ܡܚܫܐ ܘܦܣܬܩ. ܟܡܢ، ܐܝ. ܘܗܢܘ ܦܠܝܚܢܘ ܟܠܗ ܘܪܙܐ ܝܘ. ܐܝ ܒܠܐ. ܟܚܙܝܬܘ ܐܘ ܫܘܪܘ ܪܚܘܩܘ، ܗܢܘ ܐܘ ܬܚܘܡܘ ܕܡܚܬܐ ܚܕܪ ܕܡܪܝ ܓܒܪܝܐܝܠ ܝܘ. ܚܠܩܘ ܕܪܥܒܪ ܒܝ ܕܝܪܘ، ܠܝ ܕܝܪܘ، ܘܟܚܙܝܬܘ ܗܪܟܣܬܐ ܟܬܐ ܕܘܟܬܘ ܥܝܢܝ ܚܕܐ ܩܠܥܘܬܘ، ܕܝܢܐ ܩܕ ܟܬܘ ܠܗ ܗܘ ܚܕ ܢܘܪܬܘ. ܘܒܪܓܘ ܟܡܝ ܡܠܐ. ܕܝܙ ܟܠ ܕܝܪܐ ܟܬܘ ܚܕ ܒܪܓܐ. ܐܢܐ ܪܘܚܐ ܝܘ. ܗܪܟܐ ܙܢܘ ܗܘܠܦ ܬܡܘܣܬܐ. ܕܒܬ ܟܠܗ ܚܙܝܢܐ ܕܘܟܬܐ ܚܪܬܣܬܐ. ܘܓܒ ܚܪܢܣܬܐ. ܗܝ ܩܒܠ ܐܩܪܝܬܐ ܩܪܘܬܘ ܗܝ ܦܘܦܝܬ، ܝܥܢܝ ܟܦܪܒܐ. ܟܦܪܒܐ. ܐܝ، ܫܡܐ ܕܘ ܥܬܝܩܐ ܦܘܦܝܬ، ܡܕܝܢܬܐ ܦܘܦܝܬ. ܦܘܦܝܬ؟ ܐܝ. ܗܬܐ ܬܝܘ ܒܬܪܘ ܛܘܪܢܘ. ܐܘ ܬܝܘ ܥܠܘ ܛܘܪܢܘ. ܐܝ، ܡܚܘܐ ܡܢܘܪܬܘ ܕܓܡܥ ܥܠܐ. ܒܚܨܪ ܥܠܐ ܟܬܐ ܥܕܬܘ ܓܠܒܐ، ܓܠܒܐ ܫܦܝܪܬܐ ܡܪܝ ܣܬܝܦܢܘܣ. ܘܕܡܝܢܐ ܐܝ ܩܘܒܬܘ ܕܘ ܡܕܒܚܘ، ܟܠܗ ܫܘܡܐ ܝܘ ܦܪܣܟ، ܓܠܒܐ ܫܦܝܪܐ ܘܚܕܢܐ. ܝܥܢܝ، ܬܡܘ ܚܠܨ. ܐܬܐ ܡܘ ܕܘܪܐ ܕ500 ܝܘ ܟܡܝܢܐ، ܝܩܢܘ ܒܙܒܢܘ ܕܪܐ، ܝܥܢܝ ܟܕܝܢܐ ܐܢܣܬܣܝܐ ܣܡܐ ܕܘܢܢܟ، ܙܡܢܟ ܒܢܝܘܐ ܒܙܒܢܘ. ܘܠܐ ܡܬܝܩܢܘ ܡܪܟܐ ܟܡܚܘܐ ܥܕܘ، ܐܝ ܕܝܪܘ ܬܦܨܘ ܚܪܢܘ ܡܪܟܐ. ܟܡܚܘܐ ܫܟܠ ܚܪܢܘ. ܗܪܟܐ ܟܡܚܘܐ ܡܢ ܪܒܘܬܘ ܡܢ ܝܪܘܐ ܟܬܠܐ ܐܝ ܕܝܪܘ. ܡܪܟܐ ܗܫ ܟܙܐ ܘܓܒܢܘ. ܗܠܐ ܐܢܝ ܓܘܪ̈ܢܝ ܚܟܝ ܒܣܘ ܡܫܗܪ̈ܐ ܓܠܒܐ ܒܣܝܡ̈ܐ ܒܫܪܪܐ ܐܠܝ. ܐܝܢܐ ܩܕ ܟܝܬܢ ܐܕܪܘܬܐ ܘܕܘܟܘܬܐ ܦܬܝܚܐ ܝܘܚܐ ܐܝܢܐ ܩܕ ܡܢ ܠܓܘܪܐ. ܦܣܥܠܬܐ ܝܘܚܐ ܥܠܝܐ ܒܣܝܡܐ. ܠܓܘܪܐ ܗܘܠܕܐ ܡܕ ܒܣ، ܗܪ ܟܕܐ. ܟܠܢܐ ܥܒܕܟ ܥܒܕܝ. ܡܣܘܠܗ ܗܘܟܐ ܐܢ ܐܪܥܘܬܐ ܣܝܡܢܗ ܚܕ terrasse. ܟܠܢܐ ܩܟ ܡܫܒܗܝܢܐ ܚܕܐ ܓܢܘܬܐ ܕܒܒܠ ܬܠܝܘܬܐ ܘܚܕ ܟܬܢܐ ܚܕܐ ܕܪܓܐ. ܐܝ ܕܝܪܐ ܗܘܝܐ ܚܕ ܡܕܝܢܬܐ ܟܡܠܬܐ ܠܪܘܚܗ ܒܦܢܝܬܬܗ، ܟܠ ܡܕܐ ܟܬܠܗ ܠܪܘܚܗ. ܟܡܢܐ ܡܪܟܐ، ܡܘܩܛܪܐ ܡܚܠܨܝܢܐ ܐܠܝܘܡ ܟܡܐ. ܕܠܐ، لازم ܡܠܚܩܝܢܐ ܓܪ ܕܘܟܬܐ، ܕܠܐ ܟܡܠܘܟ ܟܒܢ ܝܘܡܐ ܟܡܝܠܐ ܦܝܫܝܢܐ. لازم ܡܠܚܩܝܢܐ ܠܓܪ ܕܘܟܬܐ ܣܬܐ ܡܦܪܓܢ̈ܐ ܪ̈ܚܝܡܐ. ܟܡܢܐ ܡܪܟܐ، ܐܝܕܐ ܠܐ ܦܐܫ ܡܕܐ، ܟܡܝܢܢ ܚܘ ܒܐܝ ܕܝܪܐ. أكيد، ܐܢܐ ܓܠܒܐ ܟܡܠܘܟ ܐܢܐ ܩܐ. ܠܐ ܒܟܪܚܝܢܐ ܟܠܗ. ܘܡܕܐ ܕܡܚܘܠܢ ܠܟܘ ܓܡܠܝܬܘ. ܟܡܝܢܢ ܚܘ ܦܝ ܒܫܠܡܐ ܡܐܝ ܕܝܪܐ ܕܡܪܝ ܓܒܪܝܐܝܠ ܘܗܠ ܕܡܛܝܢܐ ܠܕܘܟܬܐ ܚܪܬܐ. ܚܙܝܢܐ.